ຕອກໂປ່ງປຸ້ງໆ ມາຮອດຕະຫຼາດ. ພີ່ນ້ອງເອີຍ ຖະໜົນຫົນທາງ ຝົນຕົກທັງຄືນເມື່ອຄືນພີ່ນ້ອງ. ສອງເຖົ້າພາກັນໝົ້ນຂີ້ຕົມມາຕະຫຼາດນັດພີ່ນ້ອງຈ້າ. ສະບາຍດີຍາມເຊົ້າພີ່ນ້ອງ, ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າ. ລຸງພອນພາມາຕະຫຼາດຈ້າ. ດີຂຶ້ນແລ້ວ ພາມາຕະຫຼາດໄດ້ແລ້ວ. ໄປ ເດີນຕະຫຼາດນັດ ບໍ່ມາກໍບໍ່ໄດ້ພີ່ນ້ອງ. ປ້າບົວເບິດຂອງຂາຍ ເບິດເຄື່ອງກ໋ວຍຕຽວປ້າບົວ ອີ່ຫຍັງກໍເບິດ ຜັກຫຍ້າອີ່ຫຍັງກໍເບິດ. ໄປ ເດີນຕະຫຼາດກັບປ້າບົວຈ້າພີ່ນ້ອງຈ້າ ໄປ. ຕາມປ້າບົວໄປຕະຫຼາດ ໄດ້ຫຍັງລະເຮີ້ຍ ແຕ່ເຊົ້າແທ້. ຫົວຍ່າງກ່ອນ ຕະຫຼາດບໍ່ຢາກຫຼາຍປານໃດມື້ນີ້ພີ່ນ້ອງ. ແຕ່ ເຂົ້າປຽກບໍ່? ເກືອບມາບໍ່ຮອດມື້ນີ້ ເກືອບມາບໍ່ຮອດ. ເດີນມາບ້ານນາຄຳໄດ້ນີ້ 3 ໂລບໍ່ 50. ໂຄດຖະໜົນຫົນທາງ ກໍມີ ເອົາແຕ່ເຂົ້າປຽກນີ້ລະ. ນີ້ເດີ ສາມຖົງທີ່ເລືອກໄວ້ເດີ. ຈ້າ ຈ້າ. ເອົາຜັກບົ້ງເພິ່ນກ່ອນ ແມ່ຄ້າກຳລັງຂາຍ. ຜັກບົ້ງງາມໆ ເຮີ້ຍ ມາກ່ອນ. ນີ້ໄດ້ຕົວນີ້ ຜັກບົ້ງງາມໆ ກໍຢາກໄດ້ຕົວພີ້. ຂະໜົມຈີນ ເຂົ້າປຸ້ນ ຍັງແກງປູນ. ເຈົ້າຊິກ່ຽວບໍ່? ບໍ່ແລ້ວ ນ້ອງອັນນັ້ນເດ້ ນ້ອງສາວແມ່ ລາວບໍ່ຢູ່ ລາວຊິໄປ. ລາວບໍ່ຢູ່ແລ້ວ. ອໍ ລາວຊິໄປເຂັມມະລາດມື້ນີ້ນະ. ກໍດຽວວັນນັ້ນລະຊື້ໄປໃຫ້ນ້າສາວພີ່ນ້ອງ. ເມື່ອວານໄປເບິ່ງຕະຫຼາດແລງບ້ານເຈຊີບໍ່ໄດ້ຜັກບົ້ງ ບໍ່ໄດ້ຜັກບົ້ງ ກໍເລີຍຕ້ອງບືນ. ຈົດໃຫ້ໂລດ ຈົດໃຫ້ໂລດ. ເທົ່າໃດນະ? 919 ຈະຊື້ບໍ່? 999 23. ຫຼືວ່າໂທຫາຍາຍຕັ້ມກໍໄດ້ບໍ່? ເອີ ໄດ້ ໄດ້ ຂະໜາດຂ້ອຍໄດ້ເຟສພໍ່ໃຫຍ່ຕັ້ມຢູ່ ບໍ່ຍາກ ໄດ້ເຟສພໍ່ໃຫຍ່ຕັ້ມ. ຈ່າຍເພິ່ນລະບໍ່ເງິນທາງນີ້ນະ? ໃສ່ຖົງໄວ້ເດີ ບັດມາຊິມາແລກເອົາ. ບໍ່ ສາມນັ້ນ ສາມ ຈ້າ ຈ້າ. ລາວຍັງໜຸ່ມຂາຍ ໄກ່ກໍມີ. ປະກວດກັບຂ້າວ ຢ້ານຝົນ ຢ້ານຝົນມາ. ຕະຫຼາດບໍ່ຫຼາຍພີ່ນ້ອງ ໄປກໍຢ້ານຝົນ ມື້ຄືນນີ້ຝົນຕົກເລີຍພີ່ນ້ອງ. ປາລາວຂາຍດີ ຂາຍດີເລີຍ ເຫຼືອແຕ່ຄຳຊາມ. ອັນນີ້ບໍ່ມີ ປາດຸກຂາຍດີຈົນໝົດ. ອີຫຍັງ ເສື້ອກັນຝົນບໍ່? ຝົນ ມັນເປັນຕາກັນໄດ້ຢູ່ ມັນຄືບາງແທ້. ກໍໄດ້ຕົວເນາະ. ຝົນແມ່ນໃຫຍ່ໆ ຂາດປຸດບໍ່ຈັກ. ມັນອັນນັ້ນເດ້ ມັນເບົາໆ ນິດໆ. ໄປນຳຂ້ອຍນະ ເພາະວ່າໄປນຳກັນນີ້ ພາກັນເຖາະ. ເອົາໜ້າມາ ຄືໄດ້ເຊັນໃຫ້ຄືເກົ່າເດີພີ່ນ້ອງເດີ. ຄືໄດ້ເຊັນໄດ້ ໄດ້ ໄດ້ ໄດ້. ເສົາໜ້າຈັ່ງມາຈ່າຍ. ເອົາຢູ່ບ້ານເໜືອຍຸງ ໄປຈ່າຍບ້ານຊຶມກໍໄດ້ພີ່ນ້ອງ ບໍ່ເປັນຫຍັງ ບໍ່ມີດອກພີ່ນ້ອງເດີ. ຄືເກົ່າ ຄືເກົ່າ. ເອົາ ເຫັນຜັກຫຍັງ ຜັກຂະທອງ ຜັກຂະທອງ. ເລີ່ມແລ້ວໄດ໋ພີ່ນ້ອງ ຜັກກໍເລີ່ມແພງແລ້ວ. ລາຄາປູກບໍ່ໄດ້ບໍ່ຍາມຝົນ. ປູກແລ້ວ ບໍ່ມີຢ່າງລະ 5 ບາດເດີ. 10 ບາດ. ໂອ້ ບາງແລ້ວມື້ນີ້ ບໍ່ມີທາງນີ້ ໝົດແລ້ວ ເລີ່ມຊິໝົດແລ້ວຕະຫຼາດ. ແມ່ຄ້າບໍ່ຄ່ອຍມາມື້ນີ້ ທ້ອງຟ້າ ຝົນຊິຕົກພີ່ນ້ອງ ໂອ້ ມືດລັວທົ່ວເລີຍ. ແມ່ຄ້າບໍ່ຫຼາຍເລີຍມື້ນີ້. ຊຸດປຸດແລ້ວຄັບ. ໃສ່ມັນ ໃສ່ມັນແລ້ວລະ. ເອີ ນັ້ນແລ້ວ ແລ້ວ ມາເຕວ ເອົາຕົວເຜັດຫັ້ນນະ. ຄົນສວຍເອີຍ ໂດຍ ຢ່າໃຈດຳເດີ ມື້ນີ້ເດີ. ຫຍັງເດ້? ຢ່າໃຈດຳເດີ. ນີ້ເດ້ ຊິຊ່ອຍຢູ່ນີ້ເດ້. ຊື້ໜຶ່ງແຖມໜຶ່ງບໍ່ນະ? ເອົາໂຕອັນບໍ່ເຜັດເມືອແລ້ວ ໂອ້ ເຂົາບໍ່ເຖິງໃຈຈ້ອຍ. ເຖິງໃຈ ເຖິງໃຈເນາະ. ມັນເຖິງໃຈລູກຄ້າ. ຊື້ໝາກພິກກໍແຖມໝາກຖົ່ວໄດ້ກຳນ້ອຍນີ້ເດ້ນັ້ນ. ເພາະວ່າອັນນັ້ນ ແປັບໜຶ່ງ ແປັບໜຶ່ງ ແກະຫຼຽນກ່ອນ. ແມ່ຄ້າຫຼຽນບາດພີ່ນ້ອງ. ແກະຫຼຽນກ່ອນພີ່ນ້ອງ. ເອົາມາຫຼຽນ ເອົາມາ ປ່ຽນ ສຸດແລ້ວເດ້ພີ່ນ້ອງ. ເບິດເທົ່ານີ້. ມື້ນີ້ຄົນຂາຍບໍ່ຫຼາຍ. ຊື້ມາເທົ່ານີ້. ໄປກະຢ້ານຝົນ ຄົນຊື້ກະບໍ່ຈັກມີປານໃດມື້ນີ້ ບາງໆ ມື້ນີ້ຕະຫຼາດບ້ານນາຍຸງຄືເກົ່າ ມາກັບປ້າບົວ. ເອົາເລີຍ. ສຸດປຸດລະ ບາງ ແຕ່ເກົ່າສອງຂ້າງທາງເນາະ ເຕັມເລີຍ. ເອົາໆໆ ເອົາ ແລ້ວ ແລ້ວກັນ ລາວທຽງເອົາຫຼຽນ. ໂດຍ ລາວຢາກໄດ້ຫຼຽນ ວ່າໃດໆກໍໄດ້. ຊື້ຊີ້ນເສດນຳແມ່ຄ້າຄົນງາມກ່ອນ. ຍັງ 50 ບາດ. ຊີ້ນເສດ 300. ເນື້ອໝູເພິ່ນ ຕະຫຼາດບ້ານນາຍຸງ ຄົນບໍ່ຫຼາຍ. ໃຜນອນພີ່ນ້ອງເຮົານະ ເຂົ້າກ້ອງຈັກບາດແດ່ ໄດ້ອີ່ຫຍັງນະ? ເພິ່ນຫິ້ວຕະແລັດ ໄດ້ດຽວ. ບໍ່ຫຼາຍປານໃດ ບໍ່ຫຼາຍປານໃດ ຄົນຕະຫຼາດກໍບໍ່ຄ່ອຍຫຼາຍ ເກົ່າຫຼາຍ. ມັນຮູ້ທາງ ມື້ອື່ນຊິແລ່ນເຂົ້າຫາທາງພີ້. ເອົາບົວຍັງອັນນັ້ນຢູ່ ແລ້ວແລ້ວ ຈ່າຍຕັງຮຽບຮ້ອຍ. ໄປທາງນີ້ ໄປທາງໃດ? ໃຈ ຂອບໃຈ ຂອບໃຈ ເສື້ອຜ້າກັບແປ້ງ. ເອົາບົວຊື້ຫຍັງບັດນີ້ ໄປອີກແລ້ວ. ຜັກທາງນີ້ພີ່ນ້ອງ ບໍ່ຫຼາຍປານໃດ. ເອົາເຟີອີກ ຊື້ລູກຊີ້ນບໍ່? ເງາະ ເງາະ ເງາະ. ມັງຄຸດກໍມີ ໂອ້ ຍາວ ໝາກຟັກທອງ ທາງນີ້ໂລຕີ ເດັກນ້ອຍຊອບເດ້ພີ່ນ້ອງ ເດັກນ້ອຍມັກກິນ. ທະນາວັດບ້ານນາຍຸງ ທຸລຽນກໍມີພີ່ນ້ອງ. ມາເດີ ມາເດີ ມາເດີ. ຢູ່ທາງເຂົ້າແລ້ວບໍ່ບັດນີ້? ທາງເຂົ້າວັດໂລດເນາະ. ມັນມີໜາມນີ້ເດ້ນີ້ ເອີຍ ມັນມີໜາມນີ້. ເທົ່າໃດກ່ອນນີ້? ຕະຫຼາດວັດບ້ານນາຍຸງພີ່ນ້ອງ ຄືທາງເຂົ້າປະຕູໂຂງບ້ານນາຍຸງ. ເອົາມາຈັດ ອ່ະ ຈັດຈ່າຍ. ເລີ່ມຊິກັບແລ້ວແຫຼະພີ່ນ້ອງ ເອົາແຕ່ຜັກຕົວນີ້ ຕົວງອກບໍ່ໄດ້ອີກແລ້ວ. ເອົາແຕ່ຜັກບົງ. ໂອ້ຍ ເອົາໃໝ່ ເອົາໃໝ່. ບົງ ຜັກທອງ ມາຊື້ເສັ້ນເພິ່ນ ແລ້ວກະຊີ້ນເສດ ເອົາບົວ. ໂອ້ຍ ມັນຢູ່ໃນໄຊຂອງເຫັນມັນພີ່ນ້ອງເອີຍ. ຫາໂລດ ມາຈັດໜ້າຮ້ານເຈົ້າກ່ອນເດີ. ບໍ່ຫຼາຍປານໃດ. ບໍ່ຫຼາຍດອກ ບໍ່ກ້າຖືຫຼາຍດອກ ມື້ນີ້ຝົນ. ທາງເປື້ອນພີ່ນ້ອງເອີຍ ທາງນີ້ກໍໄດ້ ເກືອບມາຊິບໍ່ໄດ້ກັບປ້າບົວນະ. ເອົາ ໄປ ປ້າບົວຈະຊວນລຸງພອນກັບ ພີ່ນ້ອງເອີຍ. ຊວນ ເພິ່ນບໍ່ມີແນວຂາຍຕິ ໃນຮ້ານນະມັນໝົດລະ ອີ່ຫຍັງ. ມາໄດ້ເຄິ່ງທາງປ້າບົວເນາະ ຊວນກັບ. ແມ່ນບໍ່? ຕົກສອງຄືນເລີຍ ຕົກຊ່ຳນີ້ນະ. ບໍ່ມີຢູ່ບ້ານນະ. ຕົກຄູ່ມື້. ສ້າງເປັດເນາະ. ບ່ອນບໍ່ຕົກກໍຕັ້ງບໍ່ຕົກ ແລ້ວບ່ອນຕົກກໍຕົກຊູມື ພີ່ນ້ອງ. ບ້ານເຮົານະບໍ່ມີ. ປາທູເຈົ້າເກັ່ງຂະໜາດນີ້ ຊື້ໄດ້ອັນເນາະ ປາທູໄທເນາະ. ລຳໄຍນ້ອຍແທ້ ປີກໍມີ ທີ່ສຸດແລ້ວພີ່ນ້ອງ ຂອງປ້າບົວ ເລືອກຊື້ຜັກຫອມ ພີ່ນ້ອງ ຢອກໆ ພໍ່ຄ້າເຈົ້າ. ໂອ້ຍ ພີ້ ທາງພີ້ ເຂົ້າຈີ່ ເຂົ້າຈີ່ ໜໍ່ໄມ້ຕົ້ມກໍມີພີ່ນ້ອງ. ເຂົ້າຕົ້ມສຸກແລ້ວ ຫາກິນຄູ່ເທື່ອຢູ່ກັບປ້າບົວນະ ຫາແຕ່ລະເທື່ອກໍໄດ້ບັກຫຼາຍໜຶ່ງ. ມື້ນັ້ນນະກິນຈົນບໍ່ໝົດ ໜໍ່ໄມ້ຕົ້ມ. ປາເສັ້ນບໍ່? ມາຮອດລົດລະພີ່ນ້ອງ. ກັບລະບໍ່ນະ? ຕາມປ້າບົວໄປເອົາເສັ້ນ ໄປເອົາເສັ້ນ ເອົາເສັ້ນກ່ອນ. ບ້ານນ້ອງແມ່ເຈົ້າກິນນະ. ໄດ້ຫຍັງອີກຮ້ອຍນະໃນມື? ໂອ້ ໄດ້ລູກຊີ້ນ ພາກັນໄດ້ລູກຊີ້ນ. ຊ່ວງນະ ຊວນພໍ່ໂຮງງານນະໄປນາແວກກິນເຝີນະ ໃສລາວວ່າ ຜັດຝົນຈາກຕົກແນ່ມື້ນັ້ນ. ບໍ່ກ້າແວະ. ປູກເອງບໍ່ມັນ? ບໍ່. ມັນສີຫຍັງ? ເຫຼືອງ 50 ບາດ 2 ໂລ. ເອົາເມືອປີ້ງບໍ່? ແຕ່ໄກ່ເອົາ. ປີ້ງມັນຈັກບາດ? ມີເງິນ 20 ບາດເລີຍ. 20 ບາດກໍເຊັນໄວ້ ວັນອາທິດຈັ່ງຈ່າຍລາວກໍໄດ້. ບໍ່ເຫັນບໍ່ ຮ້ານນັ້ນກໍຍັງຊື້ໄດ້ເຊັນໄດ້ລາວ. ເອົາເດີ ເຂົ້າປຽກຂ້ອຍນາງ. ເຂົ້າປຽກ. ໝົດແລ້ວ ໝົດແລ້ວ. ເຈົ້າຈັ່ງຍ່າງມາ ເຈົ້າຈັ່ງ 20 ບາດ ກຳລະ 10 ບາດພີ່ນ້ອງ. 120. 120 120. ລຳເອົາບໍ່? ຍາກແຕ່ທາງ ມື້ອື່ນພຸ້ນແຫຼະ ມື້ອື່ນຊິເຂົ້າໄປວັນທິດ ບໍ່ໄດ້ດອກມື້ນີ້ນະ ໂພດໂພ ຖະໜົນຫົນທາງ. ປຽກ ນະ. ໄດ້ແລ້ວ ໄດ້ແລ້ວ. ແຕ່ເກົ່າກະຕົກກະຄືຈັ່ງບໍ່ໄດ້ເປື້ອນປານນີ້ເນາະ. ຝົນຕົກກະເທີນ ມັນຕົກກະເທີນ. ນີ້ບໍ່ເຈ້? ໂອ້ຍ ໄປພີ່ນ້ອງ ກັບໄປ ກັບບ້ານແລ້ວບັດ. ຮັບປາກເດີ ຮັບປາກເດີ. ບໍ່ເຂົ້າໄປຫາກໍຂີ່ລົດລົງໄປຫາໂລດຢູ່ຮ້ານ. ຮັບປາກເດີພີ່ນ້ອງ. ໂອ້ ຈັກຮ້ານຢູ່ຕົວະ. ຮ້ອຍຊື້ຫຍັງເວັນໄປຫາ. ໄປຮອດລົດເຮົາແລ້ວ. ເອົາຂອງກໍໄດ້ສ່ຳນີ້ແຫຼະພີ່ນ້ອງເອີຍ ບໍ່ກ້າຖືເມືອຫຼາຍ ແຕ່ນີ້ກໍໜັກແລ້ວ. ບໍ່ກ້າຖືມາຫຼາຍເດ້ນີ້ ຫຼາຍເຕີບແລ້ວ. ໂດຍ. ປ້າບົວກໍເກັບພາບບັນຍາກາດເລາະຕະຫຼາດນັດຍາມເຊົ້າໄວ້ສ່ຳນີ້ແລ້ວເດີຈ້າພີ່ນ້ອງຈ້າ ຕິດຕາມປ້າບົວໄດ້ຄລິບໜ້າເດີຈ້າ ພໍ້ປ້າບົວໃນຄລິບໜ້າເດີຈ້າ ບາຍບາຍ ສະບາຍດີພີ່ນ້ອງ. ສະບາຍດີພີ່ນ້ອງທຸກຄົນ.